ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܨܠܘܝܐ ܝܘܚ ܝܐ ܡܪܢ ܘܐܠܗܢ ܦܬܚܬ ܠܗܘܢ ܚܝܠܢ ܘܬܚܡܢܝܬܢ، ܘܝܗܒܬ ܠܢ ܚܙܝܬܐ ܕܚܙܚ ܠܗ ܫܪܝܪܘܬܐ ܟܠܗ ܝܘܡܬ̈ܐ ܕܚܝܢ. ܕܠܐ ܥܠܕܝ ܠܢ ܣܛܢܐ ܓܘ ܕܐܗܐ ܥܠܡܐ ܘܬܠܩ ܠܗ ܚܝܘܬܢ ܘܚܫܒܚ ܓܢܢ ܝܘܚ ܓܘ ܝܕܥܬܐ ܘܦܪܡܝܬܐ ܘܒܝܕܥܝܐ ܝܘܚ ܟܠ ܚܕ ܡܢܕܝ ܕܡܘܠܦ ܠܘܟ ܩܐ ܕܝܢ ܘܒܦܠܚܐ ܝܠܗ ܝܐ ܡܪܝ. ܗܘܝ ܡܢܢ ܐܕܝܘܡ ܝܘܡܐ ܢܛܪܢܐ ܘܚܡܝܢܐ ܩܐ ܕܝܢ ܝܐ ܡܪܝ، ܘܗܒܠ ܠܢ ܗܝ ܦܪܡܝܬܐ ܩܐ ܕܝܕܥܚ ܘܪܓܫܚ ܟܠ ܥܕܢܐ ܝܘܚ ܚܛܝ̈ܐ. ܩܡܘܟ ܝܘܚ ܚܛܝ̈ܐ. ܒܒܪܟܐ ܝܘܚ ܩܡܘܟ ܘܒܣܓܕܐ ܝܘܚ ܩܡ ܐܠܗܘܬܘܟ، ܪܡܘܬܐ ܠܐ ܡܪܡܐ ܠܢ، ܘܠܐ ܐܣܩܚ ܘܚܫܒܚ ܩܐ ܓܢܢ ܝܘܚ ܡܢܕܝ، ܣܒܒ ܕܗܝ ܪܡܘܬܐ ܕܪܝܡܚ ܒܬ ܢܦܠܚ ܓܘ ܫܘܒܗܪܐ ܕܓܢܢ ܘܓܘ ܬܚܡܢܝܬܢ ܝܐ ܡܪܝ. ܗܘܝ ܡܢܢ ܐܕܝܘܡ ܝܘܡܐ ܘܟܠ ܝܘܡܬ̈ܐ ܕܚܝܢ، ܗܒܠ ܠܢ ܗܘ ܠܒܐ ܕܟܠ ܥܕܢܐ ܩܪܚ ܠܘܟ ܐܡܪܚ ܝܐ ܡܪܝ ܝܘܚ ܚܛܝ̈ܐ، ܦܚܠ ܠܢ، ܘܦܚܠ ܠܢ ܐܕܝܘܡ ܝܘܡܐ ܘܗܝܪ ܠܢ. ܗܘܝ ܩܐ ܕܝܢ ܕܗܘܚ ܙܗܝܪ̈ܐ ܘܪܓܝܫ̈ܐ ܕܡܨܠܚ ܟܠ ܥܕܢܐ ܕܠܐ ܥܒܪܚ ܓܘ ܓܘܪܒܐ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܡܢܢ ܐܕܝܘܡ ܝܘܡܐ ܓܘ ܕܐܗܐ ܚܕܒܫܒܐ ܒܪܝܟܐ، ܚܕܒܫܒܐ ܕܐܪܒܥܐ ܕܨܘܡܐ. ܟܠ ܥܕܢܐ ܕܩܪܚ ܟܬܒܐ ܩܕܝܫܐ ܟܐ ܡܠܦ ܠܢ ܘܟܐ ܡܕܟܪ ܠܢ ܐܝܟܐ ܝܘܚ ܐܚܢܢ ܘܐܝܟܐ ܝܘܚ ܟܠܝܐ ܡܢ ܐܠܗܐ. ܓܘ ܕܐܗܐ ܙܒܢܐ ܘܓܘ ܕܐܗܐ ܥܠܡܐ ܕܒܚܝܐ ܝܘܚ، ܗܝܡܢܘܬܢ ܒܨܪܐ، ܩܘܠܢ ܕܝܘܚ ܩܘܠܐ ܡܢ ܒܒܐ ܠܐ ܝܘܚ ܥܒܕܝܗܝ. ܗܝ ܥܕܢܐ ܕܐܚܢܢ ܒܥܐ ܠܢ ܡܢ ܒܒܢ ܕܫܡܝܐ، ܡܚܐ ܠܢ ܬܪܥܐ ܕܝܗ ܘܬܘܩܬܩ ܠܢ ܘܨܘܠܐ ܠܢ ܘܛܠܒ ܠܢ ܡܢܗ. ܗܝ ܥܕܢܐ ܕܝܘܚ ܗܘܐ ܓܘ ܙܕܘܥܬܐ، ܡܘܪܡ ܠܢ ܐܝܕܢ ܠܫܡܝܐ ܡܨܘܠܐ ܠܢ. ܗܝ ܥܕܢܐ ܕܝܘܚ ܗܘܐ ܓܘ ܟܦܢܐ، ܗܘܐ ܠܢ ܒܪ̈ܟܟܢ ܒܪܟܐ ܩܐ ܕܐܠܗܐ ܡܐܟܠ ܠܢ ܐܚܢܢ ܘܒܢܘܢ̈ܢ. ܗܝ ܥܕܢܐ ܕܗܘܐ ܠܢ ܓܘ ܐܘܪܚܐ ܘܡܫܚܛܐ، ܠܐ ܚܙܐ ܠܢ ܫܒܘܩ ܡܢ ܬܪܥܐ ܕܐܠܗܐ ܕܡܐܟܠ ܠܗ. ܗܝ ܥܕܢܐ ܕܝܘܚ ܗܘܐ ܦܩܝܪ̈ܐ، ܐܝܕܢ ܗܡܫܐ ܠܫܡܝܐ ܡܪܡܚ ܗܘܐ ܠܗ. ܗܝ ܥܕܢܐ ܕܝܘܚ ܗܘܐ ܡܪ̈ܥܐ، ܠܐ ܦܪܩܚ ܗܘܐ ܡܢ ܨܠܘܬܐ، ܠܐ ܟܠܚ ܗܘܐ. ܗܝ ܥܕܢܐ ܕܝܘܚ ܗܘܐ ܓܘ ܦܠܫܐ، ܗܡܫܐ ܐܠܗܐ ܝܗܘܐ ܩܡ ܥܝܢܢ. ܓܘ ܕܐܢܝ ܐܗܘܠܬ̈ܐ ܕܝܘܚ ܗܘܐ، ܨܘܠܐ ܠܢ ܘܛܠܒ ܠܢ، ܡܘܠܐ ܠܢ ܫܡܠܐ ܘܒܟܝܐ ܒܟܐ ܠܢ. ܐܝܢܐ ܒܣ ܗܝ ܥܕܢܐ ܕܫܩܠ ܠܢ، ܟܠ ܡܢܕܝ ܡܘܢܫܐ ܠܢ. ܝܕܥܝܬܘܢ ܡܘܚܒ̈ܝ ܐܝܟܐ ܟܐ ܗܘܐ ܢܦܠܬܐ ܫܪܝܪܬܐ، ܢܦܠܬܐ حقيقية، ܐܢܫܐ ܢܦܠ ܓܘܗ ܓܘ ܚܝܘܬܐ ܕܝܗ ܘܕܟܐ ܩܪܐ ܠܗ ܓܢܗ ܡܗܘܡܢܐ، ܝܠܗ ܗܝ ܥܕܢܐ ܕܡܢܫܐ ܘܚܣ ܠܗ ܡܕܓܠ ܘܥܠܕܐ ܘܥܒܕ ܠܥܒܐ ܠܐܠܗܐ. ܝܗܘܕܝ̈ܐ ܗܕܟܐ ܥܒܕ ܠܗܘܢ. ܝܗܘܕܝ̈ܐ، ܩܪܝܫܡܝ ܠܘܟܘܢ ܐܕܝܘܡ ܓܘ ܐܘܢܓܠܝܘܢ، ܕܡܪܢ ܐܬܐ ܠܗܘܢ ܐܢܝ ܟܗܢ̈ܐ ܚܘܪܕܩܢ̈ܐ، ܐܬܐ ܠܗܘܢ ܒܩܘܪܐ ܡܢ ܡܪܢ ܒܘܬ ܝܘܚܢܢ ܡܥܡܕܢܐ، ܕܘܓܠ ܠܗܘܢ، ܣܒܒ ܙܕܥ ܠܗܘܢ ܡܢ ܐܢܫ̈ܐ. ܝܗܒ ܠܗ ܡܪܢ ܡܬܠܐ ܐܚܪܢܐ ܩܐ ܕܝܗܝ، ܩܐ ܕܗܘ ܒܒܐ ܕܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܐܡܝܪܗ ܩܐ ܕܗܘ ܩܕܡܝܐ ܣܝ ܠܐ ܙܠ ܠܗ ܘܦܫܡ ܠܗ ܘܥܒܕ ܠܗ. ܡܕܟܘܪܐ ܝܠܗ، ܗܘ ܕܦܫܡ ܘܕܥܪ ܘܦܠܚ، ܐܘܢ ܒܘܫ ܥܒܕ ܠܗ ܒܪܙܝܐ ܕܒܒܗ. ܐܘܦ ܙܐ ܡܘܕܝ ܝܠܗ ܩܐ ܕܝܢ ܡܪܢ ܩܕ ܗܝ ܥܕܢܐ ܕܚܕ ܚܝܢܘܬܐ ܗܘܐ ܓܘ ܕܗܝ أمانة، ܓܘ ܕܗܝ ܗܝܡܢܬܐ ܕܗܘܝܐ ܓܘ ܐܝܕܐ ܕܐܢܫܐ، ܕܝܗܒܐ ܠܗ ܡܪܐ ܕܟܪܡܐ ܓܘ ܐܝܕܬ̈ܐ ܕܐܢܝ ܦܠܚ̈ܐ، ܡܘ ܥܒܕ ܠܗܘܢ؟ ܡܪܐ ܩܡ ܩܛܠܝ ܠܗܘܢ ܐܢܝ ܪ̈ܓܘܬܐ ܘܕܒܝܩ ܠܗܘܢ ܩܐ ܒܪܘܢܐ ܕܡܪܐ ܕܟܪܡܐ ܘܩܡ ܡܚܝ ܠܗ ܠܙܩܝܦܐ. ܐܡܝܪܗ ܐܢ ܕܥܪ ܡܘ ܒܬ ܥܒܕ ܡܪܐ ܕܟܪܡܐ ܒܝܗ؟ ܗܝܡܢܘܬܢ ܝܠܗ ܓܘ ܙܕܘܥܬܐ، ܝܠܗ ܓܘ خطر. ܘܗܝ ܥܕܢܐ ܕܗܝܡܢܘܬܢ ܗܘܝܐ ܓܘ خطر، ܓܘ ܙܕܘܥܬܐ، ܗܝ ܥܕܢܐ ܐܘܦ ܡܬܘܡܝܘܬܐ ܕܝܢ، ܐܘܦ أبدية ܕܝܢ ܝܠܗ ܓܘ خطر. ܣܒܒ ܡܢ ܐܘܪܚܐ ܕܗܝܡܢܘܬܐ ܡܛܚ ܠܡܠܟܘܬܐ. ܐܘܦ ܡܠܟܘܬܐ ܝܠܗ ܓܘ خطر، ܓܪܓ ܗܘܚ ܗܫܝܪ ܡܢܗ. ܒܬ ܐܡܪܢ ܩܐ ܟܠܢ، ܘܩܐ ܪܒܐ ܒܬ ܐܡܪܚ ܡܘܚܒ̈ܝ، ܚܡܝܡܘܢ، ܠܚܝܘܬܐ ܕܡܬܘܡܝܘܬܐ ܕܡܪܢ ܝܫܘܥ ܡܫܝܚܐ ܕܩܡ ܝܗܒܠܗ ܩܐ ܕܝܢ ܒܕܡܗ ܙܟܝܐ. ܐܢܬ ܝܘܬ ܓܘ ܚܕ ܚܠܡܐ، ܓܘ ܚܕ وهم، ܕܚܕܘܬܐ ܕܐܗܐ ܥܠܡܐ. ܙܕܘܥܬܐ ܒܬ ܐܬܝܐ، ܘܡܘܬܐ ܒܬ ܐܬܐ. ܘܗܝܟ ܚܕ ܡܢܢ ܠܐ ܦܪܩ ܡܢܗ. ܘܗܝܟ ܚܕ ܡܢܢ ܠܐ ܐܡܪ ܩܐ ܓܢܗ ܐܢܐ ܠܐ ܙܕܥܢ. ܐܝܢܐ ܐܕܝܘܡ ܝܘܚ ܥܠܕܘܝܐ ܩܐ ܓܢܢ ܘܐܡܪܐ ܩܐ ܓܢܢ، ܝܘܚ ܚܕܝܐ ܘܦܨܝܚܐ ܓܘ ܕܐܗܐ ܥܠܡܐ، ܚܫܒܐ ܝܘܚ ܝܠܗ ܒܪܩܕܐ ܘܒܙܡܪܐ ܘܒܐܟܠܐ ܘܒܫܬܝܐ ܘܒܒܘܣܡܐ ܘܕܝܠܢܐܝܬ ܓܘ ܕܐܢܝ ܥܕܢܬ̈ܐ ܕܨܘܡܐ. ܚܫܒܐ ܝܘܚ ܐܘܐ ܝܠܗ ܚܕܘܬܐ ܫܪܝܪܬܐ. ܐܝܢܐ ܠܐ ܝܕܥܚ ܗܝ ܥܕܢܐ ܕܐܢܝ ܡܢܫܘܝܚ ܠܗܝ، ܘܐܗܐ ܥܕܢܐ ܡܢܫܘܝܚ ܠܗ، ܝܘܚ ܓܘ ܥܕܢܐ ܕܐܚܢܢ ܟܪܒܐ ܕܐܠܗܐ ܡܨܠܘܝܐ ܝܘܚ ܠܓܢܢ. ܣܒܒ ܠܐ ܝܘܚ ܒܪܝܫܐ ܒܓܢܢ ܓܘ ܡܘܕܝ ܥܕܢܐ ܝܘܚ، ܡܘܚܒ̈ܝ. مشكلة ܠܐ ܝܠܗ ܐܢܝ ܙܥܘܪ̈ܐ. مشكلة ܠܐ ܝܠܗ ܩܕ ܒܢܘܢ̈ܐ ܒܢܬܢ ܒܬ ܬܠܩܝ. مشكلة ܐܚܢܢ ܓܘܪ̈ܐ ܝܘܚ ܡܬܠܘܩܐ ܩܐ ܒܢܘܢ̈ܐ ܒܢܬܢ. ܐܚܢܢ ܠܐ ܝܘܚ ܥܒܕܐ قدوة، ܦܝܫܐ ܛܘܦܣܐ ܩܐ ܒܢܘܢ̈ܢ ܒܢܬܢ. ܥܒܕܐ ܝܘܚ ܡܢܕܝ ܕܝܘܚ ܒܥܝܐ. ܐܚܢܢ ܗܝ ܥܕܢܐ ܕܝܘܚ ܗܘܐ ܙܥܘܪ̈ܐ، ܒܒܢ ܝܡܢ ܟܐ ܡܠܦܝ ܗܘܘ ܠܢ. ܐܕܝܘܡ ܝܘܡܐ ܐܢ ܒܢܘܢ̈ܢ ܬܠܩ ܠܗ، ܓܢܗܐ ܕܝܢ ܝܢܐ ܐܚܢܢ ܓܘܪ̈ܐ، ܡܘܚܒ̈ܝ. ܡܢ ܣܒܒ ܠܐ ܝܘܚ ܒܙܪܥܐ ܓܘܝܗܝ ܘܠܐ ܝܘܚ ܥܒܕܐ control ܐܠܝܗܝ ܩܕ ܒܢܘܢ̈ܝ ܠܐ ܡܢܫܝܬܘܢ ܓܢܘܟܘܢ ܓܘ ܥܠܡܐ. ܐܢܬ ܕܡܚܘܒܐ ܝܘܬ ܙܘܙܐ، ܗܘܝ ܗܫܝܪ ܕܠܐ ܗܘܝܬ ܡܬܠܩܢܐ ܩܐ ܐܚܪ̈ܢܐ. ܣܒܒ ܓܘ ܕܐܘܐ ܙܒܢܐ، ܡܘܚܒ̈ܝ، ܪܒܐ ܐܢܫ̈ܐ ܡܚܘܒܐ ܝܢܐ ܩܐ ܙܘܙܐ، ܘܗܝ ܥܕܢܐ ܙܘܙܐ ܒܥܝ ܩܢܝ ܠܗ، ܟܠ ܐܘܪ̈ܚܬܐ ܦܠܚܐ ܝܢܐ ܩܕ ܩܢܝ ܠܗ. ܘܐܝܬ ܐܘܪ̈ܚܬܐ ܡܢܝܗܝ ܐܘܦ ܐܢܫ̈ܐ ܡܪܚܩܝ ܠܗܘܢ ܡܢ ܐܠܗܐ. ܕܝܠܢܐܝܬ ܗܝ ܥܕܢܐ ܕܚܙܝܐ ܝܢܐ ܐܕܝܘܡ ܝܘܡܐ ܐܢܫ̈ܐ ܕܝܢ ܪܒܐ ܡܚܘܒܐ ܝܢܐ. ܪܒܐ ܡܚܘܒܐ ܝܢܐ ܩܕ ܟܠ ܡܢܕܝ ܕܡܚܕܝ ܠܗ. ܘܪܒܐ ܐܢܫ̈ܐ ܝܗܒܐ ܝܢܐ ܙܘܙ̈ܐ ܩܕ ܚܕܝ ܘܦܨܚܝ ܘܚܡܠܝ ܘܡܒܣܡܝ ܘܥܒܕܝ، ܘܕܝܠܢܐܝܬ استغلال ܝܠܗ ܩܐ ܕܐܢܝ، ܐܢܝ متعهدين، ܩܐ ܕܐܢܝ ܕܝܢܐ ܫܘܠܝܗܝ ܐܘܐ، ܩܐ ܙܡܪ̈ܐ، ܩܐ ܪܒܐ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܦܠܛ ܠܗ، ܦܪܩ ܠܗ ܗܝ ܙܕܘܥܬܐ ܡܢ ܐܠܗܐ ܩܕ ܐܝܟܐ ܝܠܗ ܐܢܫܐ. ܐܕܝܘܡ ܝܘܡܐ ܐܘܦ ܐܢܫ̈ܐ ܝܢܐ ܒܘܪܟܐ ܥܒܕܐ ܓܘ ܨܘܡܐ. ܘܟܠ ܡܢܕܝ ܥܒܕܐ ܝܠܗ ܓܘ ܨܘܡܐ، ܡܘܚܒ̈ܝ. ܝܐ ܪܓܫܬܐ ܒܘܫ ܡܙܕܝܢܬܐ، ܡܘܚܒ̈ܝ، ܗܝ ܥܕܢܐ ܕܐܢܫܐ ܐܡܪ ܩܐ ܓܢܗ ܘܪܓܫ ܓܘ ܓܢܗ ܕܝܗ ܐܡܪ ܡܛܐ ܠܝ. ܗܝ ܥܕܢܐ ܐܢܫܐ ܪܓܫ ܓܘ ܓܢܗ ܐܡܪ ܡܛܐ ܠܝ ܠܡܠܟܘܬܐ ܘܐܘܢ ܚܝܐ، ܐܝܐ ܒܘܫ ܡܙܕܝܢܬܐ ܝܠܗ. ܣܒܒ ܟܡܐ ܕܒܚܝܐ ܝܘܬ ܠܐ ܝܕܥܬ ܡܛܝܬ ܝܢ ܠܐ ܝܘܬ ܡܛܝܐ. ܓܪܓ ܦܠܚ ܐܢܫܐ ܒܘܫ ܙܘܕܐ. ܓܪܓ ܟܟܚ ܐܢܫܐ ܒܘܫ ܙܘܕܐ. ܗܘܐ ܒܨܘܡܐ ܘܒܨܠܘܬܐ. ܣܒܒ ܡܪܢ ܓܢܗ ܒܐܡܪܐ ܝܠܗ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ ܘܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ. ܐܕܝܘܡ ܝܘܡܐ ܐܢ ܐܢܬ ܐܝܬܠܘܟ ܐܘܐ شعور، ܝܢ ܐܢܐ ܐܝܬܠܝ ܐܗܐ شعور ܘܪܓܫܬܐ، ܩܕ ܐܢܐ ܡܛܐ ܠܝ، ܦܪܩ ܠܗ، ܗܕܟܐ ܝܢܐ ܥܠܕܘܝܐ ܓܘ ܚܝܠܢ ܐܕܝܘܡ ܝܘܡܐ ܩܕ خلاص. ܒܨܠܘܬܐ ܝܠܗ، ܛܠܘܒ، ܐܠܗܐ ܒܝܗܒܠܘܟ، ܡܢܫܝ، ܩܡ ܕܡܟ ܬܪܝ ܚܒܪ̈ܢܐ ܐܡܪܗܘܢ ܦܪܩ ܠܗ. ܐܝܢܐ ܠܐ ܝܘܚ ܒܝܕܥܝܐ، ܡܘܚܒ̈ܝ، ܟܡܐ ܕܒܚܝܐ ܝܘܚ ܠܐ ܝܕܥܚ ܐܝܟܐ ܝܘܚ ܡܢ ܡܠܟܘܬܐ ܕܐܠܗܐ. ܗܘܝ ܗܘܚ ܗܫܝܪ ܟܡܐ ܕܝܘܚ ܒܚܝܐ. ܣܒܒ ܟܡܐ ܕܝܘܚ ܒܚܝܐ ܠܐ ܝܘܚ ܡܛܝܐ. ܟܡܐ ܕܝܘܚ ܒܚܝܐ ܓܪܓ ܦܠܚܚ ܘܟܟܚܚ ܩܕ ܡܛܚ، ܡܘܚܒ̈ܝ. ܠܐ ܥܒܕܚ استهانة. ܠܐ ܡܣܚܪܚ ܒܚܛܝܬܐ. ܚܛܝܬܐ ܩܛܠܐ ܠܗ ܐܢܫܐ. ܘܐܝܬܠܗ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܢܦܠܚ ܓܘܗ، ܩܕ ܬܠܩܚ. ܐܚܢܢ ܚܫܒܚ ܓܢܢ ܠܐ ܝܘܚ ܓܘ ܚܛܝܬܐ. ܐܝܢܐ ܟܠ ܝܘܡ ܥܒܕܚ ܚܛܝܬܐ. ܗܝ ܥܕܢܐ ܟܠ ܝܘܡ ܥܒܕܚ ܚܛܝܬܐ، ܓܪܓ ܟܠ ܝܘܡ ܛܠܒܚ ܡܢ ܐܠܗܐ ܩܕ ܐܠܗܐ ܦܚܠ ܠܢ. ܠܐ ܝܠܗ ܗܘ ܝܘܡܐ ܕܐܢܫܐ ܡܫܦܪ. ܝܥܢܝ ܐܡܪܚ، ܟܠ ܡܢܕܝ ܕܐܡܪܚ ܗܐ ܡܘܬܐ ܥܒܘܕ، ܦܠܘܚ، ܚܝ ܕܐܟܝ ܒܥܝܬ، ܐܠܗܐ ܪܚܡܢܐ ܝܠܗ، ܥܒܘܕ ܕܐܟܝ ܒܥܝܬ، ܐܕܝܘܡ ܠܐ ܝܠܗ ܗܘ ܝܘܡܐ. ܣܒܒ ܐܢܝ ܚܕ ܐܘܪܚܬܐ ܡܢ ܐܘܪ̈ܚܬܐ ܐܢܫܐ ܬܠܩ ܒܝܗ، ܗܝ ܥܕܢܐ ܕܟܠ ܡܢܕܝ ܐܡܪܚ ܡܘ ܒܬ ܗܘܐ. ܩܕ ܟܠ ܡܢܕܝ ܐܡܪܚ ܦܪܩ ܠܗ، ܐܠܗܐ ܝܠܗ ܪܚܡܢܐ، ܐܠܗܐ ܡܪܚܡ ܠܝ، ܐܠܗܐ ܒܥܒܕ. ܚܠܨ ܚܕ ܐܢܫܐ ܒܥܒܕ ܚܕ ܓܠܛܐ ܓܘܪܐ، ܘܐܚܪܢܐ ܡܢܦܠ ܓܘܗ، ܘܒܐܡܪ ܡܘ ܥܒܕ ܠܝ. ܪܒܐ ܠܐ ܗܘܚ ܬܢܝܐ، ܪܒܐ ܠܐ ܗܘܚ ܗܕܟܐ ܪܦܝܐ ܓܘ اطمئنان ܐܕܝܘܡ ܝܘܡܐ، ܩܕ ܐܢܐ ܐܡܪܢ ܩܐ ܓܢܝ ܐܢ ܝܘܬ ܓܘ ܕܐܝܐ ܬܚܡܢܬܐ، ܘܐܢ ܝܘܚ ܓܘ ܕܐܝܐ ܬܚܡܢܬܐ ܩܕ خلاص ܦܪܩ ܠܗ ܐܢܐ ܡܛܐ ܠܝ، ܗܘܝ ܗܫܝܪ. ܣܒܒ ܓܢܗ ܒܬ ܬܠܩ ܠܗ، ܐܘܦ ܒܢܘܢ̈ܐ ܒܬ ܡܬܠܩ ܠܗ. ܣܒܒ ܐܒܗ̈ܐ ܗܝ ܥܕܢܐ ܕܠܐ ܗܘܝ ܛܘܦܣܐ، ܘܪ̈ܒܝܐ ܘܡܠܦܢ̈ܐ ܩܐ ܒܢܘܢܝ̈ܗܝ، ܐܢܝ ܒܬ ܗܘܝ ܬܪܩܠܬܐ ܩܐ ܒܢܘܢܝ̈ܗܝ ܩܬ ܐܘܦ ܐܢܝ ܬܠܩܝ. ܣܒܒ ܒܢܘܢ̈ܐ ܙܥܘܪ̈ܐ ܠܡܢܝ ܟܐ ܓܫܩܝ؟ ܠܒܒܝܗܝ ܘܝܡܝܗܝ. ܒܒܐ ܘܝܡܐ ܝܢܐ ܢܛܘܪܐ. ܒܒܐ ܘܝܡܐ ܝܢܐ ܐܢܝ ܕܟܠ ܥܕܢܐ ܫܝܫܝ ܠܗܘܢ ܩܐ ܒܢܘܢܝ̈ܗܝ ܥܕܢܐ ܕܚܙܝ ܪܚܩܝܘܬܐ ܡܢ ܐܠܗܐ، ܡܘܚܒ̈ܝ. ܝܡܪܚ ܩܐ ܓܢܢ ܟܠ ܥܕܢܐ: ܚܕܝܡܘܢ، ܐܠܗܐ في كل حين افرح. ܐܠܗܐ ܒܐܡܪܐ ܝܠܗ ܟܠ ܥܕܢܐ ܚܕܝ ܘܦܨܘܚ. ܐܝܢܐ ܠܐ ܝܠܗ ܒܐܡܪܐ ܓܘ ܚܕܘܬܘܟ ܡܢܫܬ ܠܝ. ܚܕܝ ܘܦܨܘܚ ܣܒܒ ܐܝܬܠܘܟ ܐܠܗܐ. ܚܕܝ ܘܦܨܘܚ ܣܒܒ ܝܘܬ ܩܘܪܒܐ ܡܢܗ. ܚܕܝ ܘܦܨܘܚ ܠܐ ܩܬ ܡܢܫܬ ܠܗ، ܐܠܐ ܩܬ ܗܘܬ ܡܢܗ. ܚܕܝ ܘܦܨܘܚ ܥܕܢܐ ܕܝܘܬ ܥܝܩܐ ܝܠܗ ܡܢܘܟ. ܚܕܝ ܘܦܨܘܚ ܥܕܢܐ ܕܝܘܬ ܚܕܝܐ ܐܘܦ ܙܐ ܝܘܬ ܡܢܗ. ܠܐ ܡܢ ܗܘܐ ܡܢܘܟ، ܐܠܐ ܐܢܬ ܗܘܬ ܡܢܗ. ܣܒܒ ܓܘ ܚܕܘܬܐ ܡܢܫܚ ܠܗ ܐܠܗܐ. ܓܘ ܚܫܢ ܬܟܪܚ ܠܗ ܐܠܗܐ. ܚܕܘܬܐ ܫܪܝܪܬܐ، ܚܕܘܬܐ ܕܘܙ ܝܠܗ ܥܕܢܐ ܐܢܫܐ ܡܢ ܓܘܝܐ ܗܘܝܐ ܚܕܐ ܪܗܬܘܬܐ ܘܡܗܘܡܢܐ ܡܢ ܓܘܝܐ ܘܡܘܕܐ ܒܟܠ ܥܕܢܐ ܒܓܢܗ ܩܬ ܝܠܗ ܚܛܝܐ. ܥܕܢܐ ܐܢܫܐ ܡܘܕܐ ܓܘ ܓܢܗ ܝܠܗ ܚܛܝܐ، ܗܝ ܥܕܢܐ ܒܪܓܫ ܒܚܕܘܬܐ، ܣܒܒ ܡܓܪܒ ܩܬ ܦܠܚ ܛܒܬܐ، ܡܘܚܒ̈ܝ. ܡܪܢ ܒܐܡܪܐ ܝܠܗ ܩܐ ܕܝܢ: ܡܨܠܝܡܘܢ ܘܠܐ ܟܐ ܟܦܝܬܘܢ. ܡܨܠܝܡܘܢ ܩܬ ܠܐ ܥܒܪܝܬܘܢ ܓܘ ܓܘܪܒܐ. ܐܕܝܘܡ ܟܡܐ ܡܥܒܘܪܐ ܝܘܚ ܓܘ ܥܕܢܐ ܕܨܠܘܬܐ، ܡܢ ܕܒܢܘܢ̈ܢ ܘܟܬܒܐ ܩܕܝܫܐ، ܩܬ ܐܡܪܚ ܒܢܘܢܝ، ܐܗܐ ܥܕܢܐ ܝܠܗ ܥܕܢܐ ܕܚܛܝܐ ܝܘܚ ܘܬܘܒܚ ܘܕܥܪܚ ܠܟܣ ܐܠܗܐ. ܬܟܪܚ، ܡܘܚܒ̈ܝ، ܟܠܢ ܥܕܢܐ ܕܐܟܝ ܕܝܘܚ ܗܘܐ ܓܘ ܐܬܪ̈ܘܬܐ ܕܝܢ، ܓܘ ܡܕܝܢܬ̈ܐ ܕܝܢ، ܓܘ ܡܬܘ̈ܬܢ، ܓܘ ܕܐܝܐ ܥܕܢܐ ܕܨܘܡܐ، ܗܘܝܬ ܗܘܐ ܚܕܐ ܪܓܫܬܐ ܐܦܢ ܕܝܘܚ ܗܘܐ ܙܥܘܪ̈ܐ ܚܕܟܡܐ ܒܪܕܡܚ ܗܘܐ ܠܒܒܢ ܘܝܡܢ، ܣܒܒ ܡܐܟܘܠܬܢ ܠܐ ܗܘܐ، ܠܐ ܒܣܡܐ ܗܘܐ ܠܢ. ܐܝܢܐ ܐܒܗ̈ܐ ܕܝܢ ܝܗܘܘ ܚܕܝ̈ܐ ܘܦܨܝܚ̈ܐ، ܝܕܥܝ ܗܘܘ ܓܘ ܡܘܕܝ ܥܕܢܐ ܝܢܐ. ܙܕܘܥܬܐ ܐܕܝܘܡ ܝܘܡܐ، ܡܘܚܒ̈ܝ، ܝܠܗ ܩܬ ܟܠ ܚܕ ܐܢܫܐ ܗܘܐ ܠܗ ܪܒܝ ܘܡܠܦܢܐ، ܘܗܘܐ ܠܗ ܝܕܥܝܐ ܟܠ ܚܕ ܡܢܕܝ، ܘܠܐ ܒܥܐ ܫܡܥ ܠܗܡܙܡܢ ܕܐܠܗܐ. ܐܕܝܘܡ ܝܘܡܐ ܟܠ ܚܕ ܐܢܫܐ ܗܘܐ ܠܗ ܩܐ ܓܢܗ ܪܒܝ، ܗܘܐ ܠܗ ܩܐ ܓܢܗ ܡܠܦܢܐ، ܡܦܠܣܦ ܩܐ ܓܢܗ، ܥܡ ܡܢܕܝ ܕܒܥܐ ܩܐ ܓܢܗ، ܘܡܚܠܠ ܘܡܚܪܡ ܒܥܒܕ ܒܓܢܗ ܕܝܗ. ܘܠܐ ܝܗܒܠ ܢܬܐ، ܠܐ ܡܫܡܥ ܠܗܡܙܡܢ ܕܐܠܗܐ. ܒܝܬܝ ܡܒܩܪܝ، ܡܘܚܒ̈ܝ، ܥܕܢܐ ܕܓܘܘܒ ܕܝܢ ܠܐ ܗܘܐ ܐܝܟ ܕܐܢܐ ܒܥܝ، ܟܪܒܝ. ܝܬܝ ܚܕ ܒܩܪ ܩܐ ܕܝܢ ܓܘ ܕܐܢܝ ܥܕܢܬ̈ܐ ܕܨܘܡܐ، ܝܢ ܓܘ ܥܕܢܬ̈ܐ ܕܝܠܗ ܥܕܬܐ ܡܘܬܝܬܐ. ܒܩܪ ܠܢ ܚܕ ܒܘܩܪܐ ܒܬܪ ܚܕ ܒܘܩܪܐ، ܥܕܢܐ ܓܘܘܒ ܕܝܢ ܗܘܐ ܠܦܘܬ ܝܘܠܦܢܐ ܕܥܕܬܐ، ܘܠܐ ܗܘܐ ܐܝܟ ܥܓܒܘܬ، ܐܝܟ ܪܙܝܐ ܕܗܘ ܐܢܫܐ، ܐܝܟ ܕܗܘ ܐܢܫܐ ܒܥܐ، ܡܘ ܒܥܒܕܐ؟ ܚܕ ܓܗܐ ܠܐ ܒܣܡܐ ܠܗ ܘܚܪܬܐ ܒܥܒܕ ܗܘ ܡܢܕܝ ܕܝܠܗ ܥܒܝܕܐ ܓܘ ܪܫܗ. ܗܘ ܡܢܕܝ ܕܝܠܗ ܓܘ ܚܝܠ ܕܝܗ ܒܥܒܕ ܠܗ. ܒܣ ܩܡܘ ܕܐܬܐ ܒܩܘܪܐ؟ ܩܡܘ ܕܐܬܐ ܒܩܘܪܐ؟ ܣܒܒ ܐܢܬ ܒܝܕܥܝܐ ܝܘܬ ܐܘ ܡܢܕܝ ܠܐ ܝܠܗ ܕܘܙ. ܟܠ ܚܕ ܚܙܐ ܓܘ ܚܝܘܬܐ ܕܝܗ، ܓܘ ܕܐܗܐ ܥܕܢܐ ܐܝܟܐ ܝܠܗ. ܚܕ ܡܢ ܢܝܫܢܩ̈ܐ ܕܐܢܫܐ ܠܐ ܒܥܐ ܫܡܥ ܠܗܡܙܡܢ ܕܐܠܗܐ ܘܦܪܡܝ ܠܗ، ܥܕܢܐ ܓܘܘܒ ܕܝܗ ܗܘܐ ܚܐܨܪ، ܘܚܪܫܐ ܒܬ ܐܡܪ ܩܐ ܓܢܗ، ܒܬ ܗܘܬ ܠܗ ܥܕܢܐ ܕܐܚܢܢ ܗܡܙܘܡܐ ܝܘܚ ܗܕܟܐ ܒܘܬ ܨܘܡܐ، ܐܢܐ ܘܝܢ ܐܚܪ̈ܢܐ ܡܢ ܐܚܘܢܘ̈ܬܝ ܟܗܢ̈ܐ ܘܝܢ ܡܟܪܙܢ̈ܐ، ܡܠܘܦܐ ܝܢܐ ܒܘܬ ܥܕܢܐ ܕܨܘܡܐ، ܒܘܬ ܥܕܢܐ ܕܬܝܒܘܬܐ، ܒܘܬ ܥܕܢܐ ܕܩܪܒܢܬܐ ܠܟܣ ܐܠܗܐ. ܚܪܫܐ ܒܐܡܪܝ ܩܐ ܕܝܢ، ܚܕܟܡܐ ܒܐܬܝ ܒܐܡܪܝ: ܩܡܘ ܒܥܝ ܠܢ ܗܡܫܐ ܓܘ ܚܫܐ؟ ܩܡܘ ܒܥܝ ܠܢ ܗܕܟܐ؟ ܐܚܢܢ ܐܢܐ ܝܠܗ ܡܘܚܕܝܢ، ܩܡܘ ܕܝܢܐ ܐܢܝ ܬܚܡܢܝܬ̈ܐ ܡܥܒܘܪܐ ܩܐ ܕܝܝ؟ ܩܡܘ ܐܢܐ ܩܛܝܠܐ ܡܢ ܡܫܝܚܐ؟ ܪܒܐ ܡܢ ܐܢܫ̈ܐ ܕܝܢ ܗܕܟܐ ܐܡܪܝ. ܠܡܘ ܩܡܘ ܚܠܝܢ ܐܢܐ ܩܛܝܠܐ ܠܡܫܝܚܐ؟ ܚܠܝܢ ܐܢܐ ܡܚܝܠܐ ܠܙܩܝܦܐ؟ ܐܢܐ ܡܘ ܝܘܢ ܥܒܝܕܐ؟ ܐܢܐ ܡܘ ܓܢܗܐ ܐܝܬ ܠܝ؟ ܐܢܐ ܨܦܝܝ ܐܢܫܐ ܝܘܢ. ܗܘ ܐܢܫܐ ܕܐܝܬ ܠܗ ܗܕܟܐ ܬܚܡܢܬܐ، ܘܐܝܬ ܠܗ ܐܗܐ ܪܓܫܬܐ، ܡܓܕ ܗܘ ܐܢܫܐ ܝܠܗ ܓܘ ܚܠܡܐ، ܝܠܗ ܓܘ ܫܢܬܐ، ܝܠܗ ܓܘ ܬܠܝܩܘܬܐ، ܝܠܗ ܛܠܝܐ ܗܘ ܐܢܫܐ، ܘܒܝܫܐ ܒܦܠܚܐ ܝܠܗ ܓܘ ܚܝܘܬܗ. ܘܛܘܦܣܐ ܘܡܙܒܛܬܐ ܩܐ ܕܐܘܐ ܡܢܕܝ، ܩܐ ܕܗܘ ܐܢܫܐ ܕܝܠܗ ܕܐܗܐ ܬܚܡܢܬܐ، ܘܝܠܗ ܩܕ ܠܐ ܝܠܗ ܡܘܕܘܝܐ ܩܕ ܝܠܗ ܚܛܝܐ. ܪܒܐ ܐܢܫ̈ܐ ܕܝܢ ܠܐ ܡܘܕܝ، ܠܐ ܪܓܫܝ ܒܓܢܝܗܝ ܩܕ ܝܢܐ ܚܛܝ̈ܐ. ܐܗܐ ܝܠܗ ܚܕ ܡܙܒܛܬܐ ܓܘܪܬܐ، ܩܕ ܥܕܢܐ ܕܐܢܐ ܐܡܪܢ ܚܠܝܢ ܐܢܐ ܩܛܝܠܐ ܠܡܫܝܚܐ، ܚܠܝܢ ܐܢܐ ܚܛܝܐ، ܐܢܐ ܡܘ ܥܒܝܕܐ، ܐܢܐ ܡܘ ܦܠܝܚܐ، ܐܢܐ ܨܦܝܝ ܐܢܫܐ. ܠܐܟܐ ܐܢܫܐ ܥܒܕ ܠܗ ܓܢܗ ܙܕܝܩܐ، ܥܒܕ ܠܗ ܓܢܗ ܐܢܫܐ ܨܦܝܝ ܐܢܫܐ. ܠܐܟܐ ܝܠܗ ܢܦܠܬܐ. ܠܐܟܐ ܝܠܗ ܬܠܩܬܐ ܕܣܛܢܐ. ܥܕܢܐ ܐܢܫܐ ܠܐ ܚܙܐ ܠܗܘܢ ܚܛܝ̈ܬܐ ܕܝܗ. ܥܕܢܐ ܐܢܐ ܠܐ ܚܙܢ ܠܗܘܢ ܚܛܝ̈ܬܝ ܘܦܘܠܚܢ̈ܝ ܡܘܚܒ̈ܝ، ܥܕܢܐ ܐܢܐ ܝܘܢ ܓܘ ܚܕܐ ܬܠܩܬܐ ܪܒܐ ܓܘܪܬܐ. ܡܢܝ ܡܢܢ ܟܠ ܝܘܡ ܠܐ ܥܒܕ ܓܠܛܐ؟ ܡܢܝ ܡܢܢ ܠܐ ܦܠܚ ܚܛܝܬܐ؟ ܡܢܝ ܡܢܢ ܐܕܝܘܡ ܝܘܡܐ ܓܘ ܚܝܘܬܢ ܐܘܦ ܐܠܗܐ ܣܪܒܚ ܠܗ؟ ܡܢܝ ܟܡܐ ܓܗ̈ܐ ܕܟܪܚ ܠܗ ܐܠܗܐ؟ ܐܝܢܐ ܐܢܝ ܟܠܝܗܝ ܥܒܕܚ ܠܗܝ. ܩܡܘ ܐܡܪܐ ܩܐ ܓܢܝ ܐܢܐ ܠܐ ܝܘܢ ܣܢܝܩܐ؟ ܐܗܐ ܝܠܗ ܬܠܩܬܐ ܕܣܛܢܐ ܡܘܚܒ̈ܝ. ܗܘܚ ܙܗܝܪ̈ܐ، ܗܘܚ ܪ̈ܝܫܐ ܘܥܝܢܐ ܦܬܝܚ̈ܐ، ܩܕ ܐܠܗܐ ܒܪ̈ܚܡܐ ܦܠܚ ܒܝܢ. ܠܐ ܗܘܚ ܟܠ ܡܢܕܝ ܕܡܚܕܐ ܠܢ ܚܫܒܚ ܝܠܗ ܩܕ ܒܬ ܦܪܩ ܠܢ، ܝܢ ܒܬ ܡܛܚ ܠܦܘܪܩܢܐ. ܣܒܒ ܠܐ ܟܠ ܚܕܘܬܐ ܒܦܪܩܐ ܠܗ ܐܢܫܐ. ܐܠܐ ܟܠ ܩܘܪܒܝܘܬܐ ܘܚܘܒܐ ܕܒܢܝ ܠܗ ܥܠ ܡܪܢ ܝܫܘܥ ܡܫܝܚܐ ܘܩܘܪܒܝܘܬܐ ܐܝܢ ܟܐ ܦܪܩܐ ܠܗ ܐܢܫܐ ܡܘܚܒ̈ܝ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܩܐ ܟܠܘܟܘܢ ܘܦܨܚ ܠܘܟܘܢ ܒܚܝܠܐ ܕܐܠܗܐ ܗܡܫܐ. ܐܡܝܢ.